መርሐባ ብኩም ወደለ ዲበ ህሌኩም ቃድረ ሰላመትና ትብጽሐኩም ሓይሳም ወሓይሳት መተቅብለትና። ዮም 6 ጁን 2026 ቱ። እግል ዮም ሰንበት ንኢሽ ዱሉይ ለህላ አኽባር ቀበት ዐድ ወካርጅ እግል ልትቀደም ቱ። ከማዩ ዲብ አርእስ አኽባር እግል አስተብዴ። እድንያይት አምዕል ድዋር እብ ደረጀት ወጠን ዘከረት። መአሰሰት ተእሚን ኤረትርያ ናይ ሖል እጅትማዕ ሰብ አስሆም ሰርገላ። መክተብ ኦዲተር ዓም እግል ናይ ከርስ ኦዲተራት ተእሂል ሀባ። ዲብ አኽባር ካርጅ ምን ንትዓደ፣ ፍንጌ ኢራን ወአሜሪካ ገብእ ለህሌት ሐረከት ዲፕሎማስየት ዲብ ብቆት ከም አቴት ተሐበራ። አሜሪካ ወኩዌት ዝያድ 2 ቢልዮን ዶላር ለልትዋገም ሐዲስ እትፋቅ ዐስከርየት ፈረመያ። ስስ ደውለት ፖልካን ዲብ እትሓድ ኦሮባ እግል ልትሓበረ ለቀደመያሁ ጠለብ ኢጃብየት ከምሰል ረክባ ልትሐበር ህላ። አርእስ አኽባር ታብዕ ጸናሕኩም፣ ዲብ ተፋሲል አኽባር እግል ንትዓዴ። እድንያይት አምዕል ድዋር እብ ደረጀት ወጠን ዘከረት። ተፋሲል እለ ከበር ምን ስሌማን ዑስማን ዐበ እግል ልትቀደም ቱ። 5 ጁን እድንያይት አምዕል ድዋር ፈዛዐት መሻረከት ሸባብ ደረሳ መሻክል ተቅይር ጀው እግል ልትከረዕ እበ ትብል ስቅራት እብ ደረጀት ወጠን ዲብ አስመረ ትዘከረት። ዲበ ሰብ ሰልጠት ሕኩመት ወጀብሀት ክምሰሉመ ወካይል መአሰሳት መነዘመት መጅልስ ቅራን ዲብ ኤርትርያ ወዐዙመት ለገብአት እሎም ጋሻ ለሐድረው ዲቡ በርናምጅ፣ ወዚር አርድ ማይ ወድዋር አሰይድ ተስፋይ ገብረስላሰ ዲበ አስመዐ ከሊመት፣ ሸባብ ደረሳ መሻክል ተቅይር ጀው እንደ ፈህመው፣ ለእብ ወክድ ወክድ ሰርት ለጸንሐ ድዋር ዲብ ብዲሩ እግል ለአቅብል፣ እግል ልሽቀው ወመንፈዐቱ እንደ ፈህመው፣ ደሐን ድዋር እግል ልትአከድ መስኡልየት እንደ ረፍዐው፣ ዶር ምህም እግል ልቀድሞ ትላካ። ዲብ ክለ እዲነ ጀረ ለሀላ ተቅይር ጀው እብ ሰበብ መትአታታይ ውላድ ሚን አድም ዲብ ድዋር ለጀራቱ ለቤላ ወዚር ተስፋይ፣ እሊ እግል ልትቀየር ዶር ኩሉ ሙጅተማዕ እብ ፍንቱይ ህዬ ናይ ሸባብ እግል ልትወቀል ትፋና። ወኪለት መአሰሰት አዕማር ሙነዘመት መጅልስ ቅራን ዲብ ኤርትርያ ሚስ ነሺዳ ስታር ወነፈር መክተብ ሙነዘመት ነብረ ወሐርስ ዲብ ኤርትርያ አሰይድ ስዩም ጠዓመ እብ ጀሀቶም፣ ኤርትርያ ዲብ ወራታት ሸትል፣ ሕፍዘት ማይ ወድዋር ክምሰልሁመ መዕያ ለአሳሱ እዳረት ርዝቅ ጠቢዐት ወድዩ ለህሌት ፊራሮ ፍገሪት ሰኔት ትትረከብ ምኑ ክምሰል ህሌት ሸርሐው። ዲብለ መናሰበት ተቅይር ጀው ወለለጀርያ መደረት እብ ደረጀት ዓለም ወወጠን ክምሰልሁመ ፍገሪት ፊራሮ ደረሳ እግል ገማል ዲብ ወራታት ሕፍዘት ማይ ወትርበት ለልብል ውራቅ ሕፍዝ እብ ሰብ መቅደረት ትቀደመ። ዲብለ በርናምጅ ዕፌ ፈን ዲብ ልትቀደም እብ መናሰበት ለአምዕል ፍንገ ደረሳ ካልኣይት ደረጀት ዲበ ለገብአ ጅግረ ማዕሉማት ዓማ ለተዓወተው ጀዋእዝ ተሀየበ። 5 ጁን እድንያይት አምዕል ድዋር እብ አሳስ ቀራር ናይላ እት ሰነት 1972 ለትሰርገለ እጅትማዕ ሙነዘመት አምን ሙነዘመት መጅልስ ቅራን ምን ሰነት 1973 እብ ደረጀት እዲነ ትዘከር ህሌት። ሐምደካ ስሌማን ዑስማን ዐበ። ዲብ ብዕድ ከበር ምን ንትዓደ፣ መአሰሰት ተእሚን ኤረትርያ ናይ ሖል እጅትማዕ ሰብ አስሁም ሰርገለ። ዜመ ተቅሪር እግል ሀለ ግናቱ መንሱር ዑስማን። ወጠንያይት መአሰሰት ተእሚን ኤረትርያ ዮም 6 ጁን 22 ርቱብ እጅትማዕ ሰብ አስሁም ዲብ አስመራ ሆቴል አስመራ ፓላስ ሰርገለት። ናይ ዶሉ መመቅርሓይ ሽቅል አሰይድ ጳውሎስ ተክለአብ እተ አስመዐያ ከሊመት፣ እት ሰነት 2025 ዲብ ዐድና ሐድ 43 ሚልዮን ናቅፋ ለልትዋገም ከሳር ለአጅሬት ብቆት ዲብ ተእሚን ለቦም ሰብ ብሕቶት ወመአሰሳት ክም ጀሬት ሸርሐ። አሰይድ ጳውሎስ እንደ አትላ፣ ወጠንያይት መአሰሰት ተእሚን ኤረትርያ ምን ዓም ዝቤ ከደማት ተእሚን 321 ሚልዮን ናቅፋ እተይ ክም ወዴት ወናይ 71 ሚልዮን ናቅፋ መካስብ ክም አትሰጀለት እንደ ሐበራ፣ ሰብ አስሁም 83 ሚልዮን ናቅፋ ክፍለቶም እግል ልትመቃረሕ እብ ገበይ ልጅነት ይማም ክም ገብአ እግሉ አትአመራ። እምበል እሊ፣ ገብእ ለጸንሐት አትፋዝዖት ፈሀም መጅተማዕና እንደ ትወቀላ፣ እብ ሐሽም ለገብእ ተእሚን ሐያት ምን ሰነት 2024 እብ 16 ምእታይት ወሱክ ክም ወደ፣ እሊ ህዬ ምን ዓም እተይ መአሰሰት ምን 10 ዲብ 11 ምእታይት ክም ጸብጠ ሐበረ። መስኡል ልጅነት ልጅነት ሙደራእ አሰይድ ገብረብርሃን ምሕረተኣብ እብ ጀሀቱ፣ ተእሚን እብ ቅያስ ለበ ናይ ሐውል ድፍዕየት ናይ መዋጥኒን ወመአሰሳት በረ ምን ቃኑን ለገብአት ብቆት ለጀረ ከሳር እንደ ደሕና ደማነት እባ ክም ልሽዕሮ ለወዴ ኢመስኩበት እንደ አርሃ፣ ንዛም ተጃረት ለለአታምም አኬሎሎት ወክስዐት ማል ለለአትሐሶሴ እብ ሰበብ ሞት ሬፍዐት ዓኢላት ዲባ መራዔት ለተአትሐዝዮም እግል ልጅረ ለቀድር ደማር ለለአነቅስ ክምሰልሁመ እብ መጆብ ደራይብ ወብዕድ እተይ ሕኩመት ለለአወጅድ ክምቱ እንደ ሸርሐ፣ ለእጅትማዕ ሰብ አስሁም እብ ሕበር እንደ ገመው ቀራራት እግል ለሓልፎ ምህም ክምቱ አፍሀማ። መሻርከት ህዬ ብቆት እግል ትንቀስ ለለአትናይት ሸዐብ ለአተጀሃ ወራታት አትፋዝዖት እግል ልተረድ፣ ታያን ለኢገብአ ዲቡ መጃላት እንደ ተአመረ ፊራሮ እግል ትግባእ፣ እባ መአሰሰት ለገብእ መሻርዕ ህዬ ዋጅብ ጌማም እግል ልግበእሉ ለልብል አራእ ቀደመው። መጅተመዐት ዲብ ደንጎባ ስስ ንቀጥ ለጸብጠ ቀራራት ይማም እንደ አስበተው፣ 83 ሚልዮን ናቅፋ ክፍለት ናይ ኦሮት በዓል ሰህም እብ ሕሳብ ሐድ ሰማን ናቅፋ እግል ሰብ አስሁም እግል ትደፋዕ ዲብ መፋሀመት በጽሐው። ሹክረን መንሱር ዕስማን። መክተብ ኦዲተር ዓም ምን ውዛራት እዳረት አቃሊም፣ ቅያደት ቅዋት ድፋዕ፣ በዓል መዝ ወአምን ወብዕዳም መካትብ ሕኩመት ለትወከለው 44 ናይ ከርስ ኦዲተራት መደት ሳምን ለጸንሐ ተእሂል ዲብ አስመረ ሀባ። ለተእሂል መትአማር ምስል ናይ ከርስ ኦዲት ዓም፣ አትአማር መራቀበት ናይ ጀው ምነ እግል ልሳድፍ ለቀድር ፈርሀት ለተንከበ ስትራቲጂ ወናይ ሖል ስታቲብ ናይ ከርስ ኦዲት፣ ቀደሞት ኦዲት ወጌማም ናይ ጽበጥ ከለጥ ለትቀደመ ተቅሪር፣ መታብዐት ተቅሪር ኦዲት፣ ገበይ ጽብጠት ወሳይቅ፣ ከምሰልሁመ ናይ ሕኩመት ንዛም ጽብጠት ሕሳብ ወቀደሞት ተቅሪር ለልብል አርእስ ወብዕድ ለከምክም ዐላ። እት ዮም 5 ጁን ዲብላ ገብአት ዓደት ካቲማ ኤዲተር ዓም አሰይድ ገብረዝጋብሄር ገብረመድህን እተቀደመያ ከሊመት፣ ለተእሂል መምርሒታት ውዛረት ማልየት ወዐማር ወጠን፣ ከምሰልሁመ እድንያይት መቀየሲ ናይ ከርስ ኦዲት እንደ ተንከባ ዲብ መአሰሳት ሕኩመት ሳፊ ወፍግሪት ለልሀይብ ኦዲት እዳረት ማልየት ወአላት ከምሰል ለሀሌ ዱሉይ ወአትሓያስ እግል ልግባእ እንደ ጌመመ ለአመመ ከምሰልቱ ሸርሐ። ትሩድ ኦዲት ናይ ከርስ ሀለዮት ሕርያን እንዴ ገብእ ላዝምቱ ለቤለ ሰይድ ገብረዝጋብሄር፣ እግል ልተረድ ወመጃል እግል ልጥፋሕ እግሉ፣ ኩሎም መስኡሊን መአሰሳት ሕኩመት ጅህዶም እግል ሊደው ሐቆ ለትፋነ መክተብ ኦዲተር ዓም ጠለባት መአሰሳት ሕኩመት እግል ለአታምም ከምሰል ከድም አከደ። ማሕበር ቴበት ሐጋሙስ ምዴርየት መንደፈረት ዮም 5 ጁን ዲብለ ሰርገለዩ እጅትማዕ መትነዛሙ እንደ አተረደ ሐሊብ እግል ልትወጀድ ስታቲብ ሽቁል አፍገራ። መመቅርሐ ሽቁል ናይለ ማሕበር አሰይድ አብርሃ ወልዱ ተቀደመዩ ተቅሪር እተ ሐልፈ ሰኖታት እብ ሰበብ መሐገዝ ዐለፍ ንዋይ ወዐደድ ሐጋሙስ እተይ ሐሊብ ድሁር ከምሰል ጸንሐ እንዴ ሐበረ፣ እተ ሐልፈ ሰነት እበ ገብአት አትሓያስ ላኪን ወራታት ማሕበር ዲብ ሐሶሳይ ከምሰል ህለ ሸርሐ። ዲብ መዲነት መንደፈረ ለሀለ ጥዉር መክዘን ሐሊብ ባቅዕ ወመብረዲ ወከዛን እንደ ተዐንደቀ ከደማት ሂበት ከምሰል አንበታ ቴበት ሐጋሙስ ዝያድ እንደ ትናየቶ ፈርያቶም ለዐቡ ከምሰል ህለው ሐበራ። መስኡል መክተብ ሐርስ ለሙዴርየት አሰይድ በረኸት ተስፈስላሰ ብጃቱ ባቅዕ ሐሊብ ለልትጀማዕ ዲቡ ምን አግደ መታክል ቴበት ንዋይ ጋብእ ከምሰል ጸንሐ እንዴ ሐበረ፣ ውዛረት ሐርስ እበ ነስአተ መባደረት መሻክል ጣቀት ጸሓይ ሐል ሰበት ረክበ ለመሕገዝ ከምሰል ረሀ አትአመራ። መስኡል ፈረዕ ርዝቅ አንሱስ ዶክቶር ዑቅባዝጊ ክፍሌ ብጃህቱ፣ ሐረስቶት ኩሉ መሕገዝ እንደ ጋብሆ ወራታቶም እግል አተላሉ ሰበት ቀድሮ ሐምደት አስትህሎም እንደ ቤላ፣ ዲብ ዐማር አክደር ዐለፍ አንሱስ እንደ ረከዘው እግል ልክደሞ ዐለፍ አንሱስ ደማነት እግል ተሀለ እግሉ ጅህዶም እግል ሊደው ተሐሰባ። እተይ ሐሊብ እግል ለዕቤ ለዐለ እግሎም ሀደፍ እብ ሰበብ መሐገዝ ዐለፍ ንዋይ ከምሰል ኢትዐወተ ለሐበረው ሐረስቶት፣ ዲበ መጽእ ዓፍየት አንሱሶም ደማነት እግል ልርከብ ለለትሐዘ አድውየት እግል ልትወጀድ እሎም አትፋቀደው። ዲብ ደንጎባ መመቅረሐ ሽቁል እዳረት ሙዴርየት መንደፈረ ሰይድ ተስፋይ ጸጋይ፣ እግል ዐቦት ማሕበር ዲብ ኩሉ ጀዋንብ መዓወነት ከምሰል ገብእ እንዴ አከደ፣ ቴበት ሐጋሙስ ገሌ-ገሌ አውካድ እብ ገበይ ጥልቅት ለወዱ ዝበ ሐሊብ እግል ልብጠሮ ምኑ ትፋና። ስካን እዳረት ዳሕየት አይተዓብር ሙዴርየት ሞልቂ ከዛን ንኡሽ ዲብ ሽቅየት ፍሩራም ለዐለው አንፋር ቅዋት ድፋዕ እርትርያ ነብራ ወመስተይ እንደ አዳለው አትናያት ወደው እግሎም። መስኡል እዳረት ዳሕየት አይተዓብር አሰይድ ተስፈ ምክኤል ገብሩ ዲበ ቀደመዩ መብርሂ፣ እብ ሰዳይት ሸዐብ ወሕኩመት ወዴሽ ለትፈናተ በርናምጃት ዐማር ገብእ ከምሰል ጸንሐ እንዴ ሸርሐ፣ ለትነዘበ በርናምጅ አትፋግዖት ለልአትናይት ከምሰልቱ አብርሃ። መስኡል መክተብ ክፈል ዴሽ ሜጀር ምክኤል ካሕሳይ እብ ጀሀቱ፣ ሸዐብ ወእዳረት ዳሕየት ኢተዐብር ለገብአ እግሎም ሕድርኖት ሐቆለ ሐመደ ለበርናምጅ ለሸዐብ ዲብ ዴሹ ለቡ ሕሽመት ለሸርሕ ክምሰልቱ አፍሀማ። ኸበር እስትሽሃድ። ዲብ እዳረት አቅሊም ምግብ መስኡለት ፈርዕ መታብዐት ልጃን ወመዳይን ለዐለት ገዲመት ሙናድለት አልማዝ አብርሃም ገድሎም፣ እት ዮም 4 ጁን ዲብ 67 ሰነት ዕምራ እብ ሕማም አስተሽሀደት። ዲብ ወርሕ ኦጎስት ሰነት 1975 ዲብ ግድለ ተሕሪር ኤሪትርያ ለአልተሐቀት፣ ሰነት 1977 ህዬ ዲብ ጀብሀት ሸዕብየት ተሕሪር ኤሪትርያ ለተሓበረት ሙናድለት አልማዝ፣ ዲብ መደት ንዳል እግል ሕርየት ዲብ ዴሽ አገር ከም ሐኪመት ፈሲለት፣ ሜርሒት መጅሙዐት፣ ሙደርሰት ወበርሰናል ሐቆ ሕርየት ህዬ ከም ዕላቃት ዓም ዲብ እዳረት መዲነት ዐዲ ቀይሕ ወአቅሊም ምግብ፣ መመቅረሐይት ሽቁል ድዋር ወሙዲረት ሙዴርየት ገዘማንዳ፣ ክምሰልሁማ ከም መስኡለት ፈርዕ መታብዐት ልጃን ወመዳይን እንደ ገብአት እግል ሸዕበ ወወጠነ መሰባል ለከድመት ምሔርበይት ታ። ገዲመት ሙናድለት አልማዝ አብርሃ በዐል ፈራዕ ወእም ሐምስ ውላድ ታ። ዓደት ቀብረ ህዬ ዮም ሰንበት ንኢሽ ዮም 6 ጁን ሰር አምዕል ዲብ መቅበረት ምሔርበት አስመረ ተመት። እዳረት አቅሊም ምግብ እብ እስትሽሃድ ነፈራ ገዲመት ሙናድለት አልማዝ አብርሃ ለሰምዐየ ሐዘን ዲብ ሸርሕ፣ እግል ዓኢለታ፣ መልህያም ንዳላ ወመሻቂታ ኤማን ወሰብር ለሀበኩም ትብል። ሐቆለ መትዓደይት እብ አክባር ካርጅ እግል አቅብለኩም። መርሐበኩም እብ ድግማን። ዲብ አክባር ካርጅ ምን ንትዓዴ፣ ዲብ መንጠቀት ምግባይ ምፍጋር ጸሓይ ጃርየት ለህሌት ኢመስኩበት እብ ሰላም ሐል እግል ትርከብ ፍንጌ ኢራን ወአሜሪካ ገብእ ለህሌት ሐረከት ዲፕሎማስየት ዲብ ብቆት ከም አቴት ተሐበራ። እሊ ለተሐበራ ዲብ ዐደድ አው እብ ዐደድ ንኡሽ ለአንበተ ሐዲስ መባደለት ህጁም ክልኤላ ደውለት ዲብ ልትወሳዕ ከምሰል መጽአ ሐቆ ለተሐበራቱ። ኢራን ዮም አስቡሕ ምድር ዲብ ክዌት ወባሕሬን ለሀለ መራክዝ አሜሪካ ህጁም ሚሳይላት ወድሮናት ወዴ እት ህሌት፣ አሜሪካ ህዬ ዲብ ንዛም ራዳር ወእትሳላት ኢራን ለአመመ ህጁም ከምሰል ወዴት ተሐበራ። ክልኢተን ለደውለት ወድያሁ ለህለያ ህጁማት በሊስ ከምሰልቱ ምንማ ሐበረያ፣ ለሓለት እትጃህ ብዕድ እግል ትጽበጥ ከምሰል ቀድር ህዬ ልትጌመም። እብ ጀህት ብዕደት ሐረከት ሕዝቡላ ፍንጌ እስራኤል ወልብናን ለትበጽሐ እትፋቅ ሐዲስ ናይ አብጠሮት ዘብጥ ረፍደቱ። ለእብ ዜረኖት አሜሪካ ለትበጽሐ እትፋቅ ስያደት ልብናን ሀለዮት ዲብ ብቆት ለልአቴ ከምሰልቱ ሐቆላ ሸርሐቱ ለሐረከት ሕዝቡላ ከምሰል ኢትትከበቱ ተሐብር ለህሌት። ዲብለ እትፋቅ ዲብ መምተለካት ልብናን እግል ሐረከት ሕዝቡላህ ለከርዕ አምን ናይ መንጠቀት እግል ለሀሌ ከምሰልቱ ልትሐበር ህላ። ሐረከት ሕዝቡላህ ለእትፋቅ እስራኤል እግል ተአስሐብብ መጃል ለከልቅ ከምሰልቱ እንዴ ሐበረት፣ ለትወድዩ ህጁማት ከምሰል ኢተበጥሩ አብርሀት። እስራኤል ምን ሰልፍ ናይላ ሐልፋ ወርሕ ማርስ ዲብ ልብናን እተ ትወድዩ ለህሌት ህጁማት፣ አስክ እለ ዝያድ 3500 ነፈር ልትቀተሎ እት ህለው፣ ወሐድ 11,000 ከምሰል ጃርሐው ተቃሪር ለሐብሮ። አሜሪካ ወክዌት ዝያድ 2 ቢልዮን ዶላር ለልትዋገም ሐዲስ እትፋቅ ዐስከርየት ፈረመያ። ለእትፋቅ አሜሪካ እግል ክዌት ጽዋር ድድ ድሮን እግል ተአዝበ ዲባ ለከምክም ከምሰልቱ ሰብ መዝ ድፋዕ ክልኤላ ደውለት ሐበረው። እሊ እትፋቅ ሐዲስ አምን ክዌት ደማነት እንዴ ረክባ መትነፈዕ አሜሪካ ዲብለ መንጠቀት እግል ልትአከድ ኢጃብየት እግል ለሀለ እግሉ ከምሰል ቀድር መክተብ አሜሪካ በህለት ፔንታጎን ሸርሐ። ለዲብ መደት ቅሩብ ዲብ ፍዕል ከም ልውዕል ልትሐበር ለህለ እትፋቅ ምን ኢራን ጀረ ለህለ ህጁማት እግል ትጋቢህ ሴድያይ ከምሰልቱ ሕኩመት ክዌት ሐበረት። አሜሪካ ወእስራኤል ዲብ ኢራን ለአትበገሰዮ ፊራሮ ዐስከርየት እግል ድወል ቅጣዕ እንዴ ኢተርፍ ዲብ መሻክል ካሪሀን ከምሰል ህላ ተቃሪር ለሐብሮ። ናይ ደንጎበ ኸበር። ስስ ደውለት በህለት ቦልካን፣ አልባንያ፣ ባዝንያ፣ ሀርጎቪና፣ ማንተግሮ፣ ግብለት መቅዶንያ ወሳርቢያ ዲብ እትሓድ ኡሮባ እግል ልትሓበረ ለቀደመያሁ ጠለባት እጃብያት ከምሰል ረክበ ልትሓበር ህላ። ለሜርሐት ኡሮባ ወድወል እት ዮም 5 ጁን ዲብ ማንቴግሮ ዲብለ ወደዉ ህድግ ለጠለብ ከብቴ ከምሰል ረክበ ልትሓበር ህላ። ፈዓልየት ለትቀደመ ጠለብ እግል ልትራየም ለቀድር ምንማቱ፣ ለድወል ዲብ እትሓድ ኡሮባ መትሓባረን ከም ኢተርፍ ርኢሰት ኮሚሽን ኡሮባ ኡርሱላ ቫን ደር ላይን ሐበረት። ከም ክፈል ናይለ በርናምጅ በርናምጅ ሞንትሮስ ሰነት 2028 ዕድውየት እግል ልትሀየብ ከምሰል ቀድር ቫንደርላይን ጌመመት። እትሓድ ኡሮባ ናይ እቅትሳድ ወአምን መቅደረቱ እግል ልትረድ ዐደድ አንፋሩ እግል ልወቅሉ ከምሰል ቀድር ዲብ ለሐብር ጻንሕቱ። አርእስ አኽባር እንዴ ደገምነ እግል ንሳረሕ ምንኩም። እድንያይት አምዕል ድዋር እብ ደረጀት ወጠን ዘከረት። መአሰሰት ተእሚን ኤረትርያ ናይ ሖል እጅትማዕ ሰብ አስሆም ሰርገለት። መክተብ ኦዲተር ዓም እግል ናይ ክርስ ኦዲተራት ተእሂል ሀባ። ፍንጌ ኢራን ወአሜሪካ ገብእ ለህሌት ሐረከት ዲፕሎማስየት ዲብ ብቆት ክም አቴት ተሐበራ። አሜሪካ ወኩዌት ዝያድ 2 ቢልዮን ዶላር ለልትዋገም ሐዲስ እትፋቅ ዐስከርየት ፈረመያ። ስስ ደውለት ቦልካን ዲብ እትሓድ ኡሮባ እግል ልትሓበረ ለቀደመያሁ ጠለብ እጃብየት ከም ረክባ ልትሐበር ህላ። እግለ መታብዐትኩም ዲብ ሐምድ እግል ዮም ምሴት ዱሉይ ለዐለ አኽባር ቀበት ዐድ ወካርጅ ዲብ እለ ነአተምም። ምስል ለተሌ በርናምጅነ ምሴት ኬር ወበርከት።